ዳላ ዲበ ህሌኩም ሰላመትነ ትከበቶ ሓይሳም ወሓይሳት መታቅብላትና፣ ምን እለ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከሰልፍ ለዐባይ ርእስ ለአክባር። እት ምዴርየት ናቅፋ ዲብ በቃዐት ተዕሊም ለረከዘ ህድግ ገብአ። ዲብ ለትፈናተ ድወል ለነብሮ ኤሪትሪን 8 ማርስ እድንያይት አምዕል አዋልድ አንሳት ዐየደው። ዲብ ከረን እግል አትናያት ደረሳ ወመደርሲን ጀዋኢዝ ተሀየባ። ዲብ ቅጣዕ ጋዛ ገብእ ለሀላ ሕሩባት ሰበቡ አሜሪካ ክምሰል ተ ትሸርሐ። ቻይና ዲበ ሐልፈው ክልኦት ወሬሕ ዐቦት ትጃረት ክምሰል ሰርገለት ተአመራ። ህንድ እብ መቅደረት ኖሳ ለአጣወረቱ ሚሳይል እግሉ ሞጥዐት። ዳላ ዲበ ህሌኩም አዜመ እብ ድግማን ሰላመትነ እንቀድም እግልኩም። እት ምዴርየት ናቅፋ በቃዐት ተዕሊም እግል ትተረድ ወመጃገረት አካዳም ደረሳ እግል ትዳቀብ እብ ዋጅብ እግል ልትከደም ክምሰል ወጅብ ሙዲርለ ምዴርየት አሰይድ ያቆብ እድሪስ አትፋቀዳ። አሰይድ ያቆብ እሊ ለአትፋቀዳ እብ ደረጀት ምዴርየት ዲበ ገብአ ሙደራእ መዳርስ፣ ሙሽርፊን ወመስኡሊን እዳራት ደዋይሕ ዲበ ሻረከው ዲቡ መሐበር ጎማት ቱ። እተ ዐመልየት ደሪስ ወአድረሶት እብ ዓመት በቃዐት ተዕሊም እግል ትዳቀብ፣ ዐመልየት ደሪስ ወአድረሶት እብ ዋጅብ እግል ልትከደም ዲባ ወበቃዐት ተዕሊም እግል ትተረድ እብ ፍንቲት ዶር ወመሻረከት ሙደርሲን፣ ሙደራእ መዳርስ ምህም ሰበት ቱ፣ እብ ዋጅብ እግል ልትቀየም ወእግል ዐቦቱ እግል ልትከደም አትፋቀዳ። እተ መሐበር ጎማት ሰበብ ፍገሪት ድህርት ደረሳ ዲብ መዳርስ ቦርዲን ልትረአ ለሀለ አትካራም ደረሳ ወሰበቡ ወአብዕድ አርእስ እብ ተፋሲል ቀደማ ወተሀደጋ ቱ። ዲብ ደንጎበ በቃዐት ወመሻረከት ዲባ ትትሐዜ ደረጀት እግል ትብጻሕ ዲባ ገብእ ጅህድ መሻረከት ምጅተመዕ እብ ዓመት፣ እግደ ህዬ ልጃን ዋልዴን እግል ትዕቤ ወመዓወነት እዳረት እግል ትትወቀል ፊና ቀደመት። ዲብ ለትፈናተ ድወል ለነብሮ ኤሪትሪይን፣ መሳዋት መብዳእነ ሳብት እባ ትብል ስቅራት እድንያይት አምዕል አዋልድ አንሳት እብ ለትፈናተ በርናምጃት ዐየደው። ተፋሲል ናይ እሊ ከበር ምን መሐመድ እድሪስ መሐመድ እግል ልትቀደም እግልናቱ። እብ አሳስለ በጽሐተነ ሐብሬ፣ ዲብ ብሪጣንያ ኤሪትሪይን ስካን መዳይን ለንደን፣ ኖቲንግሃም፣ ሌስተር ሲቲ፣ ሚድልስብሮ፣ ኮቨንትሪ፣ ሊድስ፣ ካርዲፍ፣ ኒውካስል፣ ሊቨርፑል፣ ግላስኮ፣ ብራይተን ወማንቸስተር እተ ነዘመው ዓያድ፣ መሻረከት ወፈራሰት ኤሪትርያት አንሳት ዲብ ለትፈናተ መራሕል ግድላ ለወዴሕ ወለልሐምድ ከሊማት ወበራምጅ ዓዳት ቀደማ። ዲብ ለንደን ዲበ ሰርገላ በርናምጅ መስኡለት መሕበር ወጠን አዋልድ አንሳት ኤሪትርያ ፈሬዕ ብሪጣንያ ናርዶስ ምክኤል ከሊማት መሕበር ቀድም ዲብ ህሌት፣ መስኡል ሽኡን ተንፊዝየት ሰፋረት ኤሪትርያ ዲብ ብሪጣንያ ወአየርላንዳ አሰይድ ሳልሕ ዐብደለ ህዬ፣ ኤሪትርያት አንሳት ዲብ መሕበር እንደ ትከምከመያ፣ ቀድማሁ ለህለያ ዶር እንደ ሐመዳ፣ እላ ብእት ለህሌት መርሐለት ሐዳስ ዝያድ ፈዛዐት ወመትነዛም ሰበት ጠልብ እታማ ዶረን ክምሰል ቀድማ ዳምን ክምቱ አከዳ። እት አደውሐ ቀጠር ዲበ ገብአ ክእና ለመስል ዒድ፣ ሰፊር ዐሊ እብራሂም ወመስኡለት መሕበር ወጠን አዋልድ አንሳት ኤሪትርያ አሰይደ ግደይ ምሕረተአብ፣ ተርጀመት ናይለ አምዕል ወዐየዶታ እንዴ ዘክረው፣ አከዶት ሕቁቅ ወመሳዋት አንሳት ምን አግደ ዓሙድ ናይለ ሸዐብ ኤሪትርያ ዐዳለት እጅትማዕየት ለትመደደት እቱ መጅተማዕ እግል ልብኔ ወድዩ ለሀላ ግድላ ክምታ እንዴ ሐበራ፣ እብ ግድላ ሕበር ወገለድ ሕጡጥ ዲብ ሀደፍ ክምሰል ትበጽሕ አከደው። እተ መናሰበት ዲብ ሐረትላ ዲበ ሐልፈት ሰነት ለደሐረ መርከዝ ዓዳት ኤሪትርያ ዲብ ቀጠር ወመክተብ መሕበር ወጠን አዋልድ አንሳት ሐዲስ ከሰተ። ለዒድ እብ ናይ ፈን ዓዳት ወበራምጅ ጋምል ዐላ። እብ ጀህት ብዕደት አንፋር መሕበር ወጠን አዋልድ አንሳት ኤሪትርያ ዲብ ቬና ኦስትርያ ዲበ ነዘመያሁ፣ አንፋር ጃልየት ኤሪትርያ ወመሳኒት ኤሪትርያ ለሻረከው እቱ ዒድ፣ መስኡለት ፈሬዕ መሕበር ወጠን አዋልድ አንሳት ኤሪትርያ አሰይዳ ሉብና ዐቤ ከሊመት መሕበር አስመዐት። ዶር ኤሪትርያት አንሳት ዲብ ግድለ ኤሪትርያ እግል ሕርየት ወሕሽመት ስያደት ዐቢ ክምሰልቱ እንዴ ሐበረት፣ ዲብ ብንየት ወአምን ወደሐን ወጠን ክምሰል ደግማሁ ሸክ ክምሰል አለቡ ሸርሐት። እሊ ክእነ ዲብ እንቱ፣ 8 ማርስ እድንያይት አምዕል አዋልድ አንሳት ዲብ ጀምሁርየት ግብለት ሱዳን፣ ኩዌት፣ ግብለት አፍሪቃ ወለትፈናተ ውላያት አሜሪካ ወብዕድ ድወልመ እብ ነያረት ክምሰል ተዐየደት ምነ አካናት ለበጽሐተነ ሐብሬ ተአፍህም። ስካን እዳረት ደዋይሕ አትሼክ ጋላ ምዴርየት ገሉጅ ሕራብ እንደ አዳለው ዲብ በርናምጃት ዐማር እግለ ፍሩራም ለህለው አንፋር ቅዋት ድፋዕ አትናየተው። ተፋሲል ናይ እሊ ከበር ምን ሙሰ መሐመድ አድም እግል ልትቀደም እግልናቱ። እታ እብ መሕበር ወጠን አዋልድ አንሳት ኤሪትርያ ላትናዘማ፣ መስኡል ለእዳረት ደዋይሕ አሰይድ አቡበከር ዑስማን፣ መሕገዝ ማይ ሲቶ እግል ልቅለል፣ ዲበ ልትሸቀል ሀላ ከዛን አንፋር ክፈል ዴሽ 4 ለቀደመው ዶር ሐመዳ። መስኡለት መሕበር ወጠን አዋልድ አንሳት ዲበ እዳረት ደዋይሕ አሰይዳ አብርሀት ሐዲሽ እብ ጀሀታ፣ አንሳት ኤሪትርያት ዲብ መራሕል ግድላ ለቀደመያሁ ዶር ዲብ ዐማር ደግማሁ ሰበት ህለያ ለለአሸንን ክምሰልቱ እንደ ሐበረት፣ ለእግል አንፋር ክፈል ዴሽ 4 እግል ለአትናይታ ለአትነስአት ምስዳር ክፋል ናዩ ክምሰልቱ አፍሀመት። አንፋር ክፈል ዴሽ 4 እብ ጀሀቶም ስካን ዐሼክ ጋላ እብ ዓመት አንሳት ህዬ እብ ፍንቲት ለወደወ እግሎም ሰዳይት ወአትናያት ዝያደት እግል ልክዶመ ለትሰድዮም ክምሰልታ እንደ ሐበረው፣ እንብትት ለህሌት ሸቅየት ዔማት ማይ ዲበ ትኤተነ እግለ ወክድ እግል ትትመም ክምሰል ከድሞ አከደው። እሊ ክእነ ዲብ እንቱ፣ ፈሬዕ መሕበር ወጠን አዋልድ አንሳት ኤሪትርያ ዲብ መሐጀር፣ ምስል እዳረትለ ሽቢህ መዲነት ወሰብ ሽርከታ እንደ ተዓወነ፣ ክልኤ ቅረፍ ወቃዐት ለከምከመ መክተብ ሸቀ። እት ምዴርየት ዐሰብ ሙደራእ መዳርስ ወመስኡሊን እዳራት ደዋዬሕ ወዋልዴን ዲበ ሐድረወ ሄራር ከደማት ተዕሊም ዲብ አወላይ ሰር ሰነት ድራሰት 2023 ወ2024 ቀየማ። እተ ዲብ ዮም 5 ማርስ ለገብአ እጅትማዕ ሓለት ዐመልየት ደሪስ ወአድረሶት ወተሐድያታ እበ ተክስ ተቃሪር ቀደመ ወተሀደገ ቱ። እትለ ሰነት ዲብ እንባተት ለበደ ወቅት፣ ምስለ ሐልፈት ሰነት ዲብ ልትርኤ ለሔሰ ክምሰል ዐለ ለሐበረ መስኡል መዳርስ ምዴርየት ዐሰብ መምህር ካሕሰ ሐጎስ፣ እግል ልስኔ ጅህድ ክምሰል ገብእ ሐበረ። ቅያስ ሐሊፍ እብ ምግባይ ጌማም 81.7 ምእታይት ክምሰል ዐለ ወአትካራም ሑድ ምንመ ገብአ፣ ዲብ መንብታይት ሰበቱ ለልአስፍ ክምሰልቱ እንደ ሐበረ፣ በቃዐት ወመሻረከት ደረሰ እግል ትትአከድ መዳርስ ወዋልዴን ሕበር እግል ልሽቀው አትፋቀደ። መስኡል ፈሬዕ ተዕሊም አቅሊም ግብለት በሐር ቀያሕ ኡስታዝ ሐጎስ አድሐነ ዲበ ቀደመያ ከሊመት ካቲማ፣ ክለን መዳርስ ደረሰ ለልአሻርክ አግቡይ አድረሶት እቡ እንደ ጌሰያ፣ ዲብ አደቀቦት በቃዐት ተዕሊም እብ ዋጅብ እግል ልክደማ እንደ ትፋና፣ ዲብ ገሌ መዳርስ ልትርኤ ለሀላ መጋድዕት እግል ልርታዕ ክምሰል ልትከደም አትአመራ። ዲብ መዲነት ከረን ለህሌት መድረሰት መአንብታይት ምግባይት ወካልኣይት ደረጀት ላሳሌ፣ ዲብ እምትሓናት ምግባይት ወካልኣይት ደረጀት ሰነት ድራሰት 2022 2023 ንቃጥ ውቁል እግል ለአምጸው 83 ደረሳሀ አትናየተት። ለዲብ ዮም 9 ማርስ ለገብአት ዓደት፣ ምን 3 እስክ 4 ንቃጥ ለአምጸው 59 አንፋር 35 ደውረት ክድመት ወጠን ወ90 ምእታይት ወምኑ ወለዐል ለአምጸው 24 ደረሳ ሳምናይ ፈስል ቶም። እተ መናሰበት መሰል ሰኔት ላቶም ምደርሲንመ ጀዋእዝ አትናያት ተሀየበው። ሙዲርለ መድረሰት መምህር ሀብቶም ሀይለ ዲበ ቀደመየ ከሊመት፣ ክእነ ለመስል እግል ደረሰ ፈዳብያም ወመሰል ሰኔት ምደርሲን ለገብአ አትናያት ተእሲሩ ቀሊል ሰበት ኢኮን፣ ዲበ መጽእ ወክድመ እብ ገበይ ንዝምት እግል ልተላሌ ክምሰልቱ አብርሀ። መድረሰት መአንብታይት ወምግባይት ወካልኣይት ደረጀት ላሳሌ ዲብ 35 ደውረት ክድመት ወጠን ለሻረከው 66 አንሳት ለብዲቦም፣ 132 ደረሳየ ምኖም ለ113 ናይ ዲግሪ ወዲፕሎም ንቃጥ እንደ አምጸው ክምሰል ሐልፈው፣ 20 በህለት 15.1 ምእታይት ህዬ ንቃጥ ወቁል በህለት 4 ለአምጸው ክምሰልቶም ለትረከበት ሐብሬ ተአፍህም። እሊ ክእነ ዲብ እንቱ፣ ፈሬዕ መሕበር ወጠን አዋልድ አንሳት ኤረትርያ አቅሊም ዐንሰባ፣ እብ መናሰበት 8 ማርስ እድንያይት አምዕል አዋልድ አንሳት ዲብ መዲነት ከረን፣ እግል 4 ንቃጥ ለአምጸያ ደረሰ ፈዳብያት አንፋር 35 ደውረት ክድመት ወጠን ጀዋኢዝ ክምሰል ሀባ ወኪለት ኤሪና ሐበረት። ዲብ ገልዐሎ እብ መዓወነት መሕበር ወጠን ሸባብ ወደረሰ ኤረትርያ ወውዛረት ዐመል ወመንገፎ እጅትማዕየት ሽቅየት ሸበካት ጀለቦት ዓሰ ለደርሰየ አንሳት ደሐረያ። መስኡል መሕበር ወጠን ሸባብ ወደረሰ ኤረትርያ ዲበ ምዴርየት ሻብ አሕመድ ሑሞ፣ ለተእሂል ክፋል ናይለ መቅደረት ሸባብ እግል ትጠወር ገብእ ለሀለ ተእሂል ክምቱ እንዴ ሐበረ፣ ለደርሰው እብ ፍዕል እግል ልሽቀው እቡ ትፋና። ዲብ ፈሬዕ መሕበር ወጠን ሸባብ ወደረሰ ኤረትርያ አቅሊም ግብለት በሐር ቀያሕ መስኡል ቅስም መሻሬዕ ሻብ ስዒድ ሐጂ እብ ጀሀቱ፣ ለደርሰያ በክት ሽቁል እንዴ ረክበያ መሰል ሰኔት ዲብ ሙጅተማዕ እግል ልግባእ መዓወነት ለከስሰን ጀሃት ክምሰል ኢትትፈንተየን አትፋቀዳ። ዲበ መናሰበት ለሐድረ ቃእድ ቅያደት ምግብ ቅዋት በሐር ኤረትርያ ኮሎኔል አሕመድ መሐመድ ዐሊ ህዬ፣ መናበረት መዋጥኒን እብ ዓመት አንሳት ህዬ እብ ፍንቲት እግል ትስኔ ቅዋት በሐር ሰዳይት ክምሰል ወዴ እንዴ አከዳ፣ እግለ ደሐረያ ሐቴ ጀልበት እብ አላታ እብ ሰዳይት እግል ትትሀየበን ክምሰልቱ ወድሐ። ለአድሐረያ እብ ጀሀተን ለከስበያሁ ተእሂል እብ መናበረተን ለሰደ ሰበት ቱ፣ እብ ሽቅል እግል ልጠውራሁ ክምሰልተን እንዴ አከደያ፣ አተላላይ እግል ለህሌ እግሉ አትፋቀደያ። ከሓይሳም ወሓይሳት መተቅብለትና አክባር ቀበት ዐድ ቱ እግል ልታብዖ ጸንሐኩም። ሐቆለ መትዐደይት እብ አክባር ካርጅ እግል ንምጸኩም ቱ። ዲብ ቅጣዕ ቃዛ ገብእ ለሀለ ለክፍ አሜሪካ እብ ስም እስራኤል ወድዩ ለህሌት ሐርብ ክምሰልቱ ሰብ መቅደረት ዐስከርየት ሸርሐው። ለለክፍ አግደ አሜሪካ ዲብ መንጠቀት ምግባይ ምፍጋር ጸሓይ ለሀላ እግለ ጥሙሕ እግል ተአክድ ለልተላሌ ክምሰልቱ ለሰብ ለመቅደረት ለሐብሮ። አሜሪካ ለለክፍ ዲብ ወርሕ ኦክቶበር ሰነት 2023 ምን ለአነብት ወሐር ሌጣ ዝያድ 14 ቢልዮን ዶላር ሰዳይት ዐስከርየት ዲብ እስራኤል ክምሰል ነድአት ተቃሪር ለአፍህም። እምበል እሊ አሜሪካ ለዘብጥ እግል ልብጠር ትቀደም ለጸንሐ እድንያይ ይማማት ወሊካት ነክሩ ክምሰል ጸንሐት ለልትአመር ቱ። እበ አስክ እላ ልተላሌ ለሀላ ዐመልያት ዐስከሪ፣ አንስ ወአጀኒት ለብዲቦም ዝያድ 31,000 ፈለስጢኒ ክምሰል ቀተለው ተቃሪር ለአፍህም። ዲብ ሐልፈው ክልኦት ወሬሕ ቅያስ ተጃረት ካርጅ ቻይና ምስለ ሐልፈት ሰነት ዲብ ልትርኤ እብ 8.7 ምእታይት ክምሰል ዐበ ተሐበራ። እብ አሳስ ተቃሪር ውዛረት ትጃረት ቻይና፣ ቅያስ ተስዲር እብ ዝያድ 10 ምእታይት ክምሰል ዐባ፣ እሊ ህዬ ዲብ ሄራር እቅትሳድ ዶር ሰኒ ቀድም ክምሰል ሀላ ተአመራ። እምበል እሊ፣ ብዝሐ ሰብ ሽርከት ትጃረት ጀምሁርየት ቻይና ክምሰል ትወቀላመ ዲበ ተቃሪር ሽርሕ ሀላ። እት ሰነት 2023 ቅያስ ዐቦት እቅትሳድ ለዐድ ምስል ናይ ሰነት 2022 ዲብ ልትርኤ እብ 2.2 ምእታይት ክምሰል ዐባ ለልዘከር ቱ። ህንድ እብ ናይ ኖሰ መቅደረት ለአጣወረቱ MRIV ለአሰማ ናይ መሳፈት ረያም ሚሳይል ክምሰል ጀረበት አትአመረት። ለአስልሐት ጥዉር ዝያድ 5000 ኪሎ ሜትር ክምሰል ልትሞጣዕ ወሀደፉ እግል ልብጻሕ ለዐቤት በቃዐት ክምሰል ቡ ሰብ ሰልጠት ድፋዕ ህንድ ሐበረው። እብሊ ህዬ መቅደረት ዐስከርየት ህንድ ዲብ አደቀቦታ ዶር ሰኒ ክምሰል ለህለ እግሉ ለሰብ ለሰልጠት እብ ተውሳክ ለአፍህሞ። ለአስልሐት አሜሪካ፣ ሩስያ፣ ቻይና ወብሪጣንያ ለብዲበን ድወል ሑዳት ሌጣ ክምሰል መልካሁ ልትሀደግ። ጠወሮት ወዝበ አስልሐት እብ ፍንቲት ሐቆ ሐርብ ዩክሬን ክምሰል ዐባመ ተቃሪር ለአፍህም። ከሓይሳም ወሓይሳት መታቅብለትና ለእግል ዮም ዱሉይ ዐለ አክባር እንዴ ኢነአተምም፣ አርእስ አክባር እግል ንድገም እግልኩም። እት ምዴርየት ናቅፋ ዲብ አዳቀቦት በቃዐት ተዕሊም መሕበር ጎማት ገብአ። ዲብ ለትፈናተ ድወል ለነብሮ ኤሪትርይን እድንያይት አምዕል አዋልድ አንሳት እብ ነያረት ዐየደው። ዲብ ከረን አትናያት እግል ደረሳ ፈዳብያም ወሙደርሲን ገብአ። ዲብ ቅጣዕ ቃዛ ገብእ ለሀላ ዋይዲባት አሜሪካ ክምሰል ብዲቡ ትሸርሐ። ቻይና ዲብ ሐልፈው ክልኦት ወሬሕ ዐቦት ትጃረት ክምሰል ሰጀለት ተአመራ። ህንድ እብ መቅደረት ኖሳ ለአዳሌቱ ሚሳይል ክምሰል ጀረበት አትአመረት። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትለ ታምም ሀላ፣ ምስል ለተሌ በራምጃትና ነሐብከኩም።